ଆଳୁକୁ ଛାଣବୁ। ଆଳୁକୁ ଛାଣବେ ପୁଣି। ପେଟ ପୂଜା, ତାର ପରେ ଗାଡ଼ି ପୂଜା। ବାକି ଗାଡ଼ି ଏ ବାଟେ ବନାଛେ। ସେ ଗୋଟେ ଲେମ୍ବୁ ଚବାଇ ନା ପାରଲାନି। ହେ ଗାଇସ୍, ପୁଣି ଥରେ ସ୍ୱାଗତ କଲି ଆରି ଗୋଟେ ମୋର ନ୍ୟୁ ବ୍ଲଗ୍ ଲଗେ। ତ ଆଜି ଆଇଲି ଅଛି ଘାସ କାଟବା। ତ ଦେଖତିରି ସା, ଏ ଦେ ପାଖେ ଗୋଟେ ଧାନ କାଟଲା, ତ ସେଠି ଜାଗା ଟିକେ ଅଛି ମସ୍ତ। ଆରେ ଧାନ ଦୁନା କାଟଲା ତ ଘାସ ଅଛି ସେଠି କାଟବାର ଗଲେ। ଆରି ଗଲା ତ ଲୋକମାନେ। ତ ଆଜି ଆରି ଆମେ ଗାଡ଼ି ପୂଜା କରଲୁନି ଆମର୍ ସାହିର୍। ବାକି ଆମର୍ ଗାଁର ଲୋକମାନେ ସବୁ କରି ସାରଲେ ଏବେ, କାହିଁକି ବୋଇଲେ ଆମର୍ ଜେଜେ ଡେଥ୍ ହେଇଯାଇଲା, ସେଟା କିନେ ପୂଜା ନ ସାରାଇଲୁ, ବାକି ରହିଯାଇଲା ପୂଜା। ତ ଦଶା କର୍ମ ସରଲା କିନେ ଏବେ ପୂଜା କରବୁ ଆଜି। ଆରେ ଗାଡ଼ି ଗୁଡ଼ା ଧୁଆ ଧୁଇ କରିକିନା ଆଇଲି ଅଛି ଏବେ ଘାସ କାଟବା ବାଟେ। ତ ଘାସ କାଟି ସାରିକିନା ଯିବୁ, ଆଜି ଗାଡ଼ି ପୂଜା କରବାଟା ମାନେ ଦେଖେଇବି। ଚାଲ ବନ୍ତ ଆଗରେ। ଗାଇସ୍, ଆରି ଦେଖତିରି ସା, ଧାନ ମନ ବି ପାଚି ଗଲା ବେ। କାର କାର ବାଟେ ପାଚଲା ବେ ଟିକେ କମେଣ୍ଟ କରବ। ଆମର ବାଟେ ତ ପାଚଲା ବେ। ଆରେ ଭାଇ ମନ ରେଡି ହେଇଯା, ଚୁଲଡା ମନ ବନାଇ ରୁଆ, ବାରା ବଇବାଟା କେଟି ଗଲା। ତ ମୁଇଁ ବି ସାଇସୁ ଟିକେ ବଇବା ଚେଷ୍ଟା କରବି। କେଟି ଗଲା ଘାସ କାଟବାଟା ନାଇଁ। ତ ଦେଖି ପାରତିରି ସା, ବହୁତ ଲୋକ ଆଇଲା ସତ ଘାସ କାଟବାକେ। ତ ଏବେ ଘାସ କାଟି ସାରଲେ ଟିକେ ଦେଖାଇବି ଆରି ବନ୍ତ ଆଗରେ। ତ ଗାଇସ୍, ଫାଇନାଲି ଘାସ କାଟବାଟା ସାରଲା। ତ ଘରେ ଗଲୁନ, ଦେଖି ପାରତିରି ସା। ଘାସ କାଟି ସାରଲୁ, ଏବେ ଘରେ ଯିବୁ। ତ ବନର, ଆଗେ ପୂଜା କରବାଟା ଦେଖାଇବି ଏବେ। ହେ ଗାଇସ୍, ଫାଇନାଲି ଆମର ପୂଜା ଷ୍ଟାର୍ଟ ହେବାକେ ଗଲାନି। ତ ଏବେ ସାମାନ ମାନ ରେଡି ହେଲାନି। ଏଟା ବଗ ଭାଇ କାଟଲାନି। ତ ଆରେ କ୍ୟାମେରା ବି ସେ ବାଡ଼ା ଆନଲୁ ଅଛୁ। ବାଡ଼ା ନାଇଁ, ଆମର ଟା। ତ ଆରେ ସେ ବାଟେ ଗାଡ଼ି ବନାଛେ ସବୁ। ଚାଲ ଦେଖାଇବି। ବାକି ଗାଡ଼ି ଏ ବାଟେ ବନାଛେ। ତ ଗାଇସ୍, ବନ୍ତ ଭିଡ଼ିଓରେ ଦେଖାଇବି ଆଗେ ଆଗେ। ଏ ବାଟେ ଖାଟା ଦୁଇଟା ଅଛେ, ଆରେ ବାହାରେ ଅଟୋ ଗୋଟେ ଅଛେ। ତ ଆମର ଟିଆ ମନ କେନ୍ତି ବୋକ ବୋକ ହେଇ ବୋଲଲାଇନି। ନୂଆ ପ୍ୟାଣ୍ଟ ସାର୍ଟ ନାଇଁ କିବେ ତମକେ? ଯା ପିନ୍ଧି ଆସ ଯା। ହେଲେ ପୂଜା ଷ୍ଟାର୍ଟ ହେଇଗଲା। ସେ ଖାଇବା ମନ କେନ୍ତି ହେଲାଇନି। ଆରେ ଗୋଟେ ଚାଲଲା ଆରେ ଖାଇବା ବ୍ୟବସ୍ଥା। ତ ଗାଇସ୍, ବନ୍ତ ଆଗରେ ଆଗରେ ଦେଖାଇବି ଗାଡ଼ି ମାନ ଲେମ୍ବୁ ଚାବାଇବାଟା। ଏଇଟା। ଗାଇସ୍, ହଳଦୀ କ୍ରିୟାକର୍ମ ସରଲା, ବାକି ସବୁ ଗାଡ଼ି ଲୋକ ହଳଦୀ ସରେଇ ଦେଲୁ ଲଗାଇବାଟା ମାନେ। ଏ ବାଟେ ଆମର ଖାଳୁ ବେଟା ଟିକେ କାନ୍ଦେଲାନେ। ହେ! ଆହା! କାନ୍ଦରାଟା ହତେ ବେଶୀ। କ୍ଷମସ୍ୱଂ ପରମେଶ୍ୱରୀ। ଫୁଲ, ଦୁବ, ବରକୋଳି ପତ୍ର, ଚାଉଳ। ଇଦଂ ଅଗ୍ନୟେ ଦକ୍ଷିଣପୂର୍ବାର୍ଦ୍ଧେ ସୋମାୟ ସ୍ୱାହା। ଇଦଂ ସୋମାୟ ଦକ୍ଷିଣପୂର୍ବାର୍ଦ୍ଧେ। ଗାଇସ୍, ଏବେ କିଛି ନାଇଁ ନି, ଖାଲି ଲେମ୍ବୁ ଚବାଇବାଟା ତ ଅଛେ, ବାକି ଏବେ ନାଇଁ, 4ଟା ବେଲେ ଚବାଇବୁ। ତ ବନରା ଟିକେ କିଛି ଟେନସନ୍ ନାଇଁ। ଆରେ ଆମର ଭାଉଜ ମନ ରୋଷେଇ କଲେ ତ ଦେଖାଇବି, ଚାଲ। ହ୍ୟାଲୋ ଗାଇସ୍, ରୋଷେଇ ଚାଲଲା ଅଛେ। ବାକି ପନିର ନାଇଁ, ଚେନା। ଚେନା, ଚେନା। ଚେନା ହେଲାନି, ସେଟା ହେଲାନି କୋବି, କୋବିକେ ଛାନା ହେଇସି ଏବେ। ଆଳୁକୁ ଛାଣବୁ। ଆଳୁକୁ ଛାଣବେ ପୁଣି। ତାକୁ ଭାଜବୁ, ତରକାରୀ କରବୁ, ସବୁ କରବୁ। ହଁ, ର ବେ। ଏ, ଖାବା ମନ। କ୍ୟାମେରାମ୍ୟାନ, କ୍ୟାମେରାମ୍ୟାନ, ଫୋକସ୍ କର। ବାବୁ, ସେଟା ଏଇଟା ଅଛି। ରବେ। ତ ଗାଇସ୍, ଭିଡିଓରେ ବନ ତ, ଏବେ ଖାଇଲା ବେଲା ଦେଖାଇବି। ତ ଗାଇସ୍, ଫାର୍ଷ୍ଟରେ ପେଟ ପୂଜା, ତାରପରେ ଗାଡ଼ି ପୂଜା। ଓଇ, ଗାଡ଼ି ପୂଜା ହେଇଗଲା ତ ଲେମ୍ବୁ ଚବାଇବାଟା ଅଛି। ଖାଇସାରଲା ପରେ ଲେମ୍ବୁ ଚବାଇବ। କାଇଟା ଦେଲୁ ସୁଭ ସେଟା? ଛେନା ଦେଲି ପିଲା। ଛେନା ଦେଲା। ଛେଲି ଗଡ଼। ଛେଲି ଗଡ଼। ତ ଗାଇସ୍, ବେଶୀ ବନାଇବୁ ନାଇଁ, ଖାଇବୁ ତା, ଭୋକ ଲାଗଲାନି। ଫାଇନାଲି ସରିଗଲା ଲେମ୍ବୁ ଚାବାଇବାଟା। ଆଜିର ପୂଜା ସମାପ୍ତ। ଆରେ ଦେଖା, ବାକି ବର୍ଷା ହେଇଗଲା ବେଶୀ। ସେ ଗୋଟେ ଲେମ୍ବୁ ଚାବାଇ ନା ପାରଲାନି। ତ ବର୍ଷା ବି ସେ ମାରଲା। ତ ଚାଲ, ଭ୍ଲଗ୍ ଟିକେ ଭଲ ଲାଗିଲେ ସବସ୍କ୍ରାଇବ୍ କରିଦିଅ।